ພີ່ນ້ອງ ເມື່ອກີ້ນີ້ແຜ່ນດິນໄຫວ ຕອນນີ້ຢູ່ຈັງຫວັດປະທຸມທານີ ອຳເພີລຳລູກກາ ແຜ່ນດິນໄຫວຊ່ວງປະມານບ່າຍໂມງເຄິ່ງ ພີ່ນ້ອງ. ປາດໂທ້ ຕັ້ງແຕ່ເກີດໄດ້ໃຫຍ່ມາ ບໍ່ເຄີຍພໍ້ເຄີຍເຫັນ ບໍ່ເຄີຍເຈີເຫດການແບບນີ້ຈັກເທື່ອ. ອັນນີ້ເປັນຄັ້ງແລກໃນຊີວິດ ພີ່ນ້ອງ. ຢ້ານຈົນສັ່ນ. ໂອ້ຍ ລົດກະບະຈອດໄວ້ໜ້າບ້ານ ມັນໂຍກເຍກ ໂຍກເຍກ ພີ່ນ້ອງເອີຍ. ແຕ່ວ່າຖ່າຍໄວ້ບໍ່ທັນ ເພາະວ່າມັນຕື່ນເນາະ ຈັກຊິເຮັດແນວໃດ ເພາະວ່າເຄີຍເຫັນແຕ່ໃນຂ່າວຕ່າງປະເທດວ່າແຜ່ນດິນໄຫວ ບໍ່ເຄີຍເຈີເຫດການກັບຕົວເອງແບບນີ້ຈັກເທື່ອ ພີ່ນ້ອງ. ແລ້ວກະໄດ້ຍິນວ່າໃນເມືອງມີຕຶກຖະຫຼົ່ມພ້ອມ ພີ່ນ້ອງ. ກະຖືວ່າແຮງເນາະ ບາງພື້ນທີ່ອາດຊິແຮງ ພີ່ນ້ອງ ອາດຊິຫຼາຍລິກເຕີ. ປາດ ໂອ້ຍ ທາງໃດແຜ່ນດິນໄຫວກໍຢ່າລືມເມັ້ນມາບອກກັນນີ້ເດີພີ່ນ້ອງ. ໂອ້ຍ ຕັ້ງແຕ່ເກີດມາບໍ່ເຄີຍພໍ້ເຄີຍເຫັນກັບຕົວເອງຈັກເທື່ອພີ່ນ້ອງ ເຫດການແບບນີ້. ຕອນນີ້ມານັ່ງຢູ່ໃຕ້ຮົ່ມໄມ້ ຍັງບໍ່ກ້າຢູ່ໃນບ້ານພີ່ນ້ອງ. ທີແລກຄິດວ່າຕົວເອງນະເປັນວິນ ຫຼືວ່າໜ້າມືດ ເພາະວ່າຢູ່ຊື່ໆມັນກໍນັ່ງຢູ່ໃນບ້ານເປັນໂຍກເຍກໂຍກເຍກແບບນີ້ພີ່ນ້ອງ. ປາດໂທ້ ຈົນນ້ຳໃນບໍ່ປານະມັນຄືຄື້ນທະເລນີ້ພີ່ນ້ອງ ມັນເຜືອດໄປເຜືອດມາ. ປາດໂທ້ ທາງໃດອັນແຜ່ນດິນໄຫວກໍຢ່າລືມເມັ້ນມາບອກກັນນີ້ເດີພີ່ນ້ອງ.